ສະບາຍດີພີ່ນ້ອງ ສະຫວັດດີທຸກທ່ານຄັບ ພົບມາພົບກັບແກ້ວອີກເກົ່າເນາະ ກັບຊ່ອງກິນກັບເຊຟພີ່ນ້ອງ. ມື້ນີ້ແກ້ວມີເມນູເພື່ອສຸຂະພາບມາຝາກພີ່ຕອນນ້ອງ ນັ້ນກໍເປັນເມນູຍຳປາກະປ໋ອງໃສ່ໝາກຝຣັ່ງ ຫຼືວ່າບັກສີດາເນາະທຸກຄົນເນາະ ເປັນເມນູເພື່ອສຸຂະພາບເນາະ. ກະຄິດຢາກອອກເມນູໃໝ່ໆ ແກ້ວກໍເລີຍຄິດຫຍັງບໍ່ໄດ້ ໄປເຫັນໝາກສີດາກັບປາກະປ໋ອງເນາະ ແກ້ວກໍເລີຍເອົາປາກະປ໋ອງກັບໝາກສີດາມາຍຳໃສ່ເນາະ ໃສ່ພິກປົ່ນ ໃສ່ຜົງນົວ ໃສ່ນ້ຳປາລົງໄປເນາະ ແລ້ວກໍຊອຍຫອມລົງໄປເນາະທຸກຄົນ. ໂອ້ຍ ໜ້າຕາເປັນຈັ່ງຊີ້ເລີຍເນາະພີ່ນ້ອງ. ມາພີ່ນ້ອງ ບໍ່ເວົ້າຫຼາຍຢ່າຫ່າງ ມາແຊບໆນຳກັນ. ໂອ້ຍ ນ້ຳລາຍແຕກເນາະ. ມາ ສຽງກໍຊິເປັນກ້ອງໆແດ່ຈັກໜ້ອຍພີ່ນ້ອງ. ນີ້ ມາ ມາເບິ່ງຍຳໝາກສີດາກັບເຂົ້າໜຽວ ມັນຊິເປັນແນວໃດ. ເຂົ້າທ່າຄັບ. ຍຳປາກະປ໋ອງໃສ່ໝາກສີດາເນາະ ເມນູເພື່ອສຸຂະພາບ ຜັກສົດໆ. ເຂົ້າທ່າເນາະ ໄປກັນນະ ຈະມີຄວາມຫວານຂອງໝາກສີດາ. ເສຍດາຍ ໃສ່ປາກະປ໋ອງໜ້ອຍໂພດ ມັນໜ້າຈະຕ້ອງໃສ່ສອງກະປ໋ອງ. ຕຳບັກສີດາ ປາກະປ໋ອງ. ເຂົ້າກັນ. ຖ້າໄດ້ເຂົ້າສວຍຮ້ອນໆເນາະ ເຂົ້າເຈົ້າຮ້ອນ ເຂົ້າກັນແທ້ພີ່ນ້ອງ. ນີ້ ແກະໃຫ້ເບິ່ງ ບັກສີດາກັບປາກະປ໋ອງເນາະ. ເປັນຄັ້ງແລກທີ່ແກ້ວເຮັດເມນູຍຳປາກະປ໋ອງໃສ່ກັບບັກສີດາເນາະ. ແລ້ວກໍຕຳເຂົ້າກັນດີ ແຊບ ແນະນຳເລີຍເນາະ. ກິນໃສ່ບໍ່ເບິດພີ່ນ້ອງ ມັນຫຼາຍໂພດ. ດຽວມື້ໜ້າແກ້ວຊິເຮັດເນາະ ເຮັດເປັນຄລິບວິທີຂັ້ນຕອນ ແລະ ຂະບວນການ ວິທີການເຮັດໃຫ້ພີ່ນ້ອງເບິ່ງເນາະ ເພື່ອພີ່ນ້ອງສົນໃຈເອົາໄປເຮັດຕາມ. ແຊບເນາະ ແຊບ ຕິດໃຈເລີຍ ຄັ້ງແລກ. ບໍ່ອີ່ມເນາະ ແຊບເລີຍ ບອກເລີຍ ສຸດຍອດ. ສົງໄສລືມນ້ຳກິນເນາະ ນ້ຳໃສ່ເນາະ. ແຊບເນາະ. ໂອ້ຍ ນ້ຳກິນບໍ່ມີເນາະ ເນາະ. ສຳລັບນີ້ ຝາກພີ່ນ້ອງໄວ້ ມັກກົດໄລ ກົດໃຈ ກົດແຊ ກົດຕິດຕາມ ກົດກະດິ່ງແຈ້ງເຕືອນ ເພື່ອທີ່ຈະໄດ້ບໍ່ພາດຄລິບໃໝ່ ເປັນກຳລັງໃຈໃຫ້ແກ້ວນຳເນາະ. ເຮົາກໍວາຈາບໍ່ສຸພາບ ກິນສົກກະປົກ ມັນຈັ່ງໃດ ຕ້ອງຂໍໂທດຂໍອະໄພພີ່ນ້ອງຫຼາຍໆ. ສຳລັບນີ້ ລາພີ່ລານ້ອງໄປກ່ອນ ສະບາຍດີ ສະຫວັດດີຄັບ.